जय श्री जगन्नाथ। आपण मैंने जदि पुरी जाऊँ से पैसा दरकार नहीं, भाग्य थिबा दरकार। जेहेतु एबे रथयात्रा चली आमर डोरी लगी जगह पाखक आम से समस्ते भोर बाहरी पड़ू जावाई जगह पाखक। चलो देखा आज केमी कटुची पुरी बड़ दाण्ड दिनटी जगह पाखे कम आसपारि कम आसवि सी लास्ट बाहर पड़ेगा। ମାଛ ବାଛିଆ ରହୁ ନାହିଁ। ମାଛ ମାଛ କୋଉଟା କଣ ହେଇନି ହେତେ ଲଗ ଆଠୁ ଛୋଟ ନାହିଁ ଏଟା କେତେ ଟଙ୍କା ମାନେ 110 କାଟିଲେ 100 ହିସାବରେ କରୁଛ ନାଇଁ କି ବିଞ୍ଚି ନା ଏ ବିଞ୍ଚି ହଁ ରାସ୍ତା ମଝିରେ ବିଞ୍ଚି କିଣା ହେଇଗଲା ୟାଗ ଡିକିଟା ଆମର ଖାଲିରେ ଯିବନି। ସରୁ ଜାଲିଆର ଟିକେ ଗହମ ଛଣା କି ବନିକି ବିକ୍ରି ହଉଛି। चलो ଚାକିରି କରୁଛ ଗୋଟେ କି ନାହିଁ ଚାକିରି ଟାଇମ୍ ସମସ୍ତେ ସମସ୍ତେ ଏତେ ରିଟାୟାର୍ଡ ନାଇଁ ଝିଅ ଆଉ କ'ଣ ଅଛି ସେମିତି ଆଉ ଏଇଠି ଅଛି ଦୀପ କ'ଣ ଅଛି ଘରେ କ'ଣ କରୁଥିଲ? ପାଗଟା ଘରେ ଶୋଇଲା ବେଳକୁ ଡେରି ହେଲା ମାଟି ଭିତରେ ଆଣି ମାଟି ଦେଖା କଣ କରିବ ବର୍ଷା ପକେଇବ କଣ କରିବ ଦେଖା ଆରେ ବତକ ଦେଖ ବଗ ଦେଖ ବତକ ବଗର ଇଏ କର ଯା ବତକ ଏଠି ବଗ ହେଇଛି ଓ ଏଇଟା ରିଅଲ ଏଇଟା ରିଅଲ टाइम मिललानी कौन करी ओ माय गॉड एते बिजी पर्सन हठात प्लानिंग हैला से मुंडी लगे दिया देखा दे जल्दी लगे दिन कौन कहलो गाड़ी चल ए मोर मैच ही जीव ड्रेस को ये टिके डिफरेंस आसियो धन्यवाद धन्यवाद कौन हो होनी हेला थैंक यू लिखाटा सिलेक्ट लेके का आपरे सुइटी देखि देबे आ मते जा कहिबे सी लेके जीवा संग काइरा चाटा वर्तमान एबे आमे पूरी भितर को एंट्री करी गलु। चलो देखिबा केमिति कोन दिनटी कटुची जगह पाखरे गला बेले एटी जय जगन्नाथ एते सुंदर देखा जाउतला देखि एठी तो पूरा मन पुरी जाउतला। जय जगन्नाथ ते गाड़ी गिरे पूरा गाड़ी गाड़ी पूरा माळ माळ गाड़ी तले भाई 200 जय जगन्नाथ।
ଗହଳିରେ ଏତେ ପାଖରେ ଦର୍ଶନ କଥା ଦେଖି ବହୁତ ଖୁସି ଲାଗିଲା। ଆତ୍ମା ଶାନ୍ତି ପୁରା। ଆଉ ଏବେ ଯାଉଛି ଦେଖିବାକୁ ବଳଭଦ୍ର ସୁଭଦ୍ରା ରଥ। କିଛି ବି କହିହେବନି ଜାଗାକୁ ଦର୍ଶନ କରିକି ଧନ୍ୟ ହେଇକି ଦର୍ଶନ କରିକି ଏତେ ପାଖରୁ ଯିବା ବଳଭଦ୍ର ସୁଭଦ୍ରାଙ୍କ ରଥକୁ ଯାଉଛି ଦେଖି। ସେଟା 12ଟା ଶେଷରେ ଆମେ ସମସ୍ତଙ୍କର ସାରା ଜଗତର ବଡ଼ ଠାକୁର ତାଙ୍କ ରଥ ଥିଲା। ଲାଷ୍ଟରେ ତାଙ୍କ ରଥ ଟଣା ହେଲା। ସେ ରଥ ଟଣାକୁ ଆମେ ଦେଖିକି ଆସିଥିଲୁ। सीधा दौड़ सीधा करंतु समस्ते धरंतु आस्ते आस्ते टाणिबा आस्ते आस्ते टाणिबा चलंतु आस्ते आस्ते हरि बोल हरि बोल हरि बोल धीरे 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 पूरा सीधा समस्त दौड़ सीधा कर टाणंतु सीधा टाणंतु जमाई टाणंतु धीरे धीरे चलंतु। ଶେଷରେ ଆମେ ଜଗାର ରଥ ଟଣା ଦେଖିକି ପଳେଇ ଆସିଥିଲୁ। ବାଟରେ ଆଇଲା ବେଳେ ଟିକେ ସମସ୍ତଙ୍କର ଇଚ୍ଛା ହେଇଥିଲା ପଇଡ଼ ପାଣି ପିଇବାକୁ। ସେଥିପାଇଁ ରହିକି ଟିକେ ସେଠି ସମସ୍ତେ ପଇଡ଼ ପାଣି ପିଇ ଦେଇଥିଲୁ। ମମିକି ଦେ ସେଟା ମମିକି ଦେ। ଆଉ ସାନ ମାମୁଁ ତମେ ପିଇବ? ନାଳି ପାଣି ପିଅ ନା ଖାଲି ପାଣି? ନାଇଁ ସିଏ ଜଣେ ପିଇବେ ମୁଁ ନାଳି ଖାଇବି। ଲୋକ ଦିଟା ଠିକ କଲୁ। ପିଅ ମୁଁ ନାଳି ଖାଇବି। ଏଇଟା ଆଣିକି ଦେବେ ନେ କେଡ଼େ ପିକି ମମି ପିଇ ଦେଲେ। ପାଣି ନାହିଁ ନାଳି ଦେବା। ନାଳି ନାଳ ଡାବ ନାଳ ଗୋଟେ ଲୋକଟେ ସମସ୍ତଙ୍କ ପାଣି ବି ଇଏ ନାଳି ଖାଇବେ। ଗଜପତି ତ ପାଣିଠୁ ନାଳଟା ବହୁତ ଟେଷ୍ଟି। ହଁ ନାଇଁ ନାଇଁ ପିଲାଟା ମତେ କହୁଥିଲେ ମତେ କହୁନା ନିଜେ ବସିକି ନାଳି ଖାଇଲେନି। ମାନେ ମତେ ଆଡଭାଇସଟା ଦଉଥିଲେ। ଗୋଟେ ସେ ନେଇଗଲେ। ହେଇଟି ସେ ପି ଆଜ୍ଞା ଜଲ୍ଦି ଖା। ପିକି